ግብረ ሕማማት ዘሰኑይ። ሃይማኖተ አበው። ይቤ ቅዱስ አግናጥዮስ ሰማዕት ሊቀ ጳጳሳት ዘአንጾኪያ፦ ተኀፈር አንተሂ ዘትቤ ከመ መለኮት ሐመ ወሞተ ሰሚዐከ ቃለነ። ንሕነሰ ነአምን ከመ ክርስቶስ እግዚአብሔር ሐመ በሥጋ ወኢሐመ በመለኮቱ፣ ጥዕመ ሞተ በሥጋ ወኢሐመ በመለኮቱ። ወለእመ ሰማዕከ እግዚአብሔር ቃል ከመ ሐመ በእንቲአነ ወሞተ እግዚአብሔር ቃል በእንተ ቤዛነ ለቡ ከመ ንሕነ ንሬስዮ አሐደ ህላዌ ለመለኮት ምስለ ትስብእት ወንሰምዮ በዝንቱ ስም አሐዱ ዘይደሉ ለእግዚአብሔር። በከመ አንተሂ ካዕበ እምክልኤቱ ህላዌያት ዘውእቶሙ ነፍስ ወሥጋ ወትሰመይ በዝንቱ ስም አሐዱ ዘይደሉ ለሰብእ። ወነፍስከሰ ኢትመውት በህላዌሃ እንዘ ኢኮነት ነፍስከ መለኮተ፣ አላ ይእቲ ካልእት እምሥጋ። ወክብረሂ ዘንፈቱ ነሀብ ለነፍሳቲነ በእንተ ዘኢይመውታ። ወእፎኑ አንተ ዘኢትፈቅድ ተሀቦ ለመለኮተ ሥላሴ አሐዱ ዘውእቱ ህልው በወልድ ዋሕድ እግዚእነ ኢየሱስ ክርስቶስ። ኢተአምርኑ ለእመ ትቤ ከመ መለኮት ሞተ አንተ ትከውን ቀታሊሆሙ ለሥሉስ ቅዱስ ወለሥጋ እግዚእነሂ ረሰይኮ ውስተ መቃብር ከመ አብድንተ ሙታን ፍጹመ ወፈለጥኮ እመለኮቱ። እስመ ባሕርየ ሥላሴ አሐዱ ውእቱ ዘውእቱ አሐዱ መለኮት። አይቴኑ ይእዜ ዘሞኦ ለሞት ወፄወዎ ለሲኦል። ወአንተሰ ትሬስዮ ከመ አሐዱ ዘአልቦቱ ኃይል ወኈለቆ ምስለ ምውታን እለ ኢያንሰሐስሑ ዘእንበለ ጽንዕ። ወፈድፋደሰ ናሁ ንረክብ ካልአነ ዐላውያነ በውስተ ታኡማጎሲስ ዘበትርጓሜሁ ጸረ እግዚአብሔር ብሂል ከመዝ ይሔልዩ በሥጋ ዘሐነጸ ሎቱ እግዚአብሔር እምሥጋሃ ወደማ ለእግዝእትነ ቅድስት ድንግል ማርያም በከመ የአምር ለሊሁ ከመ ገባሪ። እስመ ውእቱ ሥጋ ዘእንበለ ነፍስ። ወይቤሉ እስመ መለኮት ኮኖ ህየንተ ነፍስ። ቦኑ እንጋ ወፅአ እምኔሁ መለኮት ወተፈልጠ ወሥጋሂ ሞተ ለግሙራ። ይትኀፈር ይእዜ ዘይቤ ዘንተ ወይክሕድ ከመዝ ሰሚዖ ቃለ እግዚአብሔር እግዚእነ ኢየሱስ ክርስቶስ ዘይቤ ተከዘት ነፍስየ እስከ ለሞት። ላዕለ መኑ እግዚኦ? ላዕለ ሕዝብ ዘይትሐጐል። ወካዕበ ይቤ ቅዱስ ጎርጎርዮስ ርእሰ ኤጲስቆጶሳት ዘአርማንያ ሰማዕት እንበለ ደም በጸሎቱ ዘፈነወ ወልዶ ዋሕደ ውስተ ዓለም ብርሃን ዘእምብርሃን ሕይወት ዘእምሕይወት ከመ ይሠጎ በአርአያነ እምቅድስት ድንግል ማርያም ወያብጽሐነ ኀበ መለኮቱ ዝንቱ ዘኮነ ከማነ ወተወልደ እምቅድስት ዘእንበለ ዘርአ ብእሲ። ወእምድኅረ ትስብእቱ ሀለወ ካዕበ በስብሐቲሁ ወህላዌ መለኮቱ ኢተመይጠ ኀበ ህላዌ ትስብእት ወኢሐጸ በእንተ ሥጋ ዳእሙ ብሉየ መዋዕል ውእቱ ወይሄሉ ለዓለመ ዓለም ምስለ አቡሁ ኄር ወመንፈሱ ቅዱስ። ወበእንተ አፍቅሮቱ ኪያነ ኮነ ከማነ ይረስየነ አማልክተ እስመ ዛቲ ይእቲ ሥምረቱ። ውእቱመ ወሀበ ትዕግሥተ ለቅዱሳኒሁ። ይጹሩ ጻማ ወዝንጓጔ ወሞተ። ወሰብሖሙ በእንተ ዝንቱ እስመ አሕዛብ አፍቀሩ አርአያ ወአምሳላተ ዘጸረብዎ ጸረብት። ወበእንተዝ ውእቱኒ ኮነ በአርአያ ሰብእ እሙነ ከመ ይርአይዎ ገባርያነ አርአያ ወአምሳላት ወይትቀነዩ ለአምሳለ መለኮቱ። ወዓዲ ይቤ በውስተ ዝንቱ ድርሳን ወበእንተ ዝንቱ ኮነ ወልድ ዋሕድ ሥጋ ወለብሰ አርአያ ሰብእ። ምንተኑ አዐስየኪ ይካ ቅድመ በከመ ቀዳሚ። ይካ መቅድመ በከመ ቀዳሚ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወእንዘ ሀለወት እግዝእትነ ቅድስት ድንግል በክልኤ ማርያም ወላዲተ አምላክ በቤተ ልሔም መጽአት አሐቲ ብእሲት እንተ አዖራ ጋኔን ዓይና ዘየማን ኀበ እግዝእትነ ቅድስት ድንግል በክልኤ ማርያም ወላዲተ አምላክ አስተብቍዐታ ወትቤላ መሐርኒ ኦ እግዝእትየ። ወድንግልኒ እመ ሕይወት አንበረት እዴሃ ላዕለ ዓይና ወሐይወት በይእቲ ሰዓት። ነጽሩኬ ዕበየ ኂሩታ ለእግዝእትነ ማርያም በከመ አሕየወታ ዓይና ለብእሲት እንተ አዖራ ጋኔን። እስመ ረድኤታሰ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ይትረከብ በኀበ ብዙኃን በላዕለ ነቢያት ወሐዋርያት በላዕለ ጻድቃን ወሰማዕት በላዕለ ኄራን መነኮሳት። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምሪሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ ተናገሮሙ ለ12 ሐዋርያት በኢያሪኮ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወአመ ሖረ እግዚእ ኢየሱስ ክርስቶስ ኢያሪሆ አስተጋብኦሙ ለአርዳኢሁ ወይቤሎሙ አንትሙ ደቂቀ እግዚአብሔር ወለክሙ አስተዳለውኩ መንግሥተ ሰማያት እምቅድመ አዝማን ወእምቅድመ ይትፈጠሩ ሰማያት ወምድር። እስመ ኵልክሙ ንጹሐን አንትሙ ወበእንተ ዝንቱ ኀረይኩክሙ አነ። ወባሕቱ ቦ እምኔክሙ አሐዱ ሰይጣን ወዘእንበሌሁሰ ትወርሱ ኵልክሙ መንግሥተ ሰማያት ዘኢርእያ ዓይን ወዘኢሰምዓ እዝን ወውስተ ልበ ሰብእ ዘኢተሐለየት ዘኢይትነገር ተድላሃ። ለክሙ እብል ለ12 እስመ ትነብሩ አመ ዕለተ ትንሣኤ ዲበ 12 መናብርት ወትኴንኑ 12 ነገደ እስራኤል። አንትሙ ብርሃኑ ለዓለም ወጸዳሉ ለበድው አንትሙ ፄዉ ለምድር። ወካዕበ ይቤሎ ለስምዖን ጴጥሮስ ኦ ስምዖን ወልደ ዮና ምንተ ትብል በእንቲአየ? ይቤ ስምዖን እብል አንተ ውእቱ ክርስቶስ ወልደ እግዚአብሔር ሕያው መድኅነ ዓለም። ወይቤሎ እግዚእ ኢየሱስ ብፁዕ አንተ ውእቱ ወልደ ዮና እስመ አቡየ ዘበሰማያት ከሠተ ለከ ከመ ታእምር ዘንተ። አእምር ኦ ስምዖን እስመ ለእመ ጐድጐድከ ኆኅተ ይትረኀው ለከ። ብፁዕ አንተ ስምዖን እስመ ብዙኃን አበው ወነቢያት ፈተዉ ይርአዩ ዘርኢከ አንተ ወኢርእዩ። ብፁዓት አዕይንቲከ እለ ርእያ ኪያየ ወብፁዓት አእዛኒከ እለ ሰምዓ ቃልየ። አእምር ኦ ስምዖን ጴጥሮስ እስመ አብርሃም ፍቁርየ ፈተወ ይርአይ ኪያየ ብዙኀ አዝማነ ወእምዝ ፈጸምኩ ሎቱ ፍትወቶ። ርእየ ኪያየ ወተፈሥሐ። አማን እብለከ ኦ ስምዖን እስመ ዘማውያን ወፈያት ወመጸብሓን ወኵሉ ነገደ ኃጥኣን ይቀድምዎሙ ለደቂቀ እስራኤል በዊአ ውስተ መንግሥተ ሰማያት። አማን እብለከ ኦ ስምዖን እስመ ሰረይከ ለደቂቀ እስራኤል ኵሎ ኃጢአቶሙ ወጽርፈቶሙሰ ላዕለ አብ ወላዕለ ወልድ ወላዕለ መንፈስ ቅዱስ ወንባበ ቃሎሙ እኩየ ላዕሌሆሙ ኢትኅድግ ሎሙ በዝ ዓለም። ኵሉ ዘየአምን ብየ በቅድመ ሰብእ አነኒ አአምኖ በቅድመ አቡየ ወመላእክትየ ወዘክህደኒ በቅድመ ሰብእ አነኒ እክህዶ በቅድመ አቡየ ወመላእክትየ። አእምር ኦ ስምዖን እስመ ይመጽእ መዋዕል ይሄሊ ኵሉ ዘይቀትለክሙ ይመስሎ ከመ ዘያበውእ ቍርባነ ለእግዚአብሔር። ወትከውኑ ጽሉአነ በኀበ ኵሉ በእንተ ስምየ ወይጸላእ ኵሉ ዘይዜክር ስምየ በአፉሁ በኀበ ኵሎሙ አሕዛብ። አእምር ኦ ስምዖን እስመ ይመጽኡ አሕዛብ እምነ ምድረ በድው ያስተሐቅሩ ሕዝብየ ወይብሉ ቃለ ላዕለ እግዚአብሔር ዘኢይቤልዎ ካልአን አሕዛብ። ወትረኵስ ምድር እምኔሆሙ ወይከይዱ ቤተ መቅደስየ ወይጽሕቁ ከመ ያብጥሉ ሕገግየ። ወይጼውዑ ደቂቀ ሕዝብየ ወአዋልዲሆሙ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አመ ትመጽእ። ሃሌ ሉያ። በብዝኀ ኂሩትከ እምኵሉ ይኄይስ ስብሐት ለከ በል። አድኅን ሕዝበከ ወባርክ ርስተከ ረዐዮሙ ወአልዕሎሙ እስከ ለዓለም። ይትባረክ እግዚአብሔር እስመ ሰምዐኒ ቃለ ስእለትየ። ይካ ወንጌል ቅዱስ ዘዜነወ ሉቃስ ቃለ ወልደ እግዚአብሔር ይሕ። ስብሐት ለከ ክርስቶስ። ወንጌል ዘሉቃስ። ወእምዝ እንዘ ይጼሊ በባሕቲቱ ወአርዳኢሁኒ ምስሌሁ ተስእሎሙ ወይቤሎሙ መነ ይብሉኒ ሰብእ። ወተሰጥውዎ ወይቤልዎ ዮሐንስሃ መጥምቀ ወቦ እለ ይብሉከ ኤልያስሃ ወቦ እለ ይብሉከ አሐዱ እምነቢያት ቀደምት ተንሥአ። ወይቤሎሙ አንትሙኬ መነ ትብሉኒ። ወተሰጥዎ ጴጥሮስ ወይቤሎ አንተ ውእቱ መሲሑ ለእግዚአብሔር። ወገሠጾሙ ወከልኦሙ ኢይንግሩ ዘንተ ወኢለመኑሂ። ወይቤሎሙ ሀለዎ ለወልደ እጓለ እመሕያው ብዙኀ ያሕምምዎ ወያመክርዎ ረበናት ወሊቃነ ካህናት ወጸሐፍት ወይቅትልዎ ወይትነሣእ በሣልስት ዕለት። ይቀልል በል። በ3 ሰዓት እምሌሊተ ሰኑይ መድኃኒነ ጸለየ ከመ ይምሀረነ ከመ ንትጋህ ኵሎ ጊዜ ውስተ ጸሎት። ወእምድኅረ ፈጸመ ተስእሎሙ ወይቤሎሙ ለአርዳኢሁ መነ ይብለኒ ሰብእ ኪያየ። አውሥእዎ ሰብእሰ ይብሉ ከመ አንተ ውእቱ ዮሐንስ መጥምቅ ንጹሕ ወካልኣን ከመ አንተ ውእቱ ኤልያስ አው እምነቢያት ቀደምት አሐዱ። ወዘየአምር ኵሎ እምቅድመ ከዊኖቱ አመከሮሙ። ወእምዝ ይቤሎሙ አንትሙ ምንተ ትብሉ። ወአውሥአ ጴጥሮስ ወይቤ አንተ ውእቱ ክርስቶስ ወልደ እግዚአብሔር ሕያው ዘመጽአ ውስተ ዓለም እስከ አድኀነነ። ወይቤሎ መድኃኒነ አንተ ኰኵሕ ዘኢታንቀለቅል እስመ አኮ ዘሥጋ ወደም ከሠተ ለከ ዘንተ ባሕቱ አቡየ ከሠቶ ለከ ለዝንቱ ከመ ትስብክ ቦቱ ውስተ ዓለም። ወእልክቱ አይሁድ ርጉማን ክሕዱ በእንተ ቅንአቶሙ ወመጠዉኒ ለሞት። አነ እሬስዮሙ ክሡታነ ወእከሥት መንጦላዕቶሙ ወእሁቦሙ ጽእለተ ወኀፍረተ ዘለዓለም። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። ወእምዝ ይበል ካህን ጸልዩ በእንተ ጽንዐ ዛቲ መካን ወኵሎን መካናት እንተ አበዊነ ቅዱሳን ወገዳማት ወአእሩግ እለ የኀድሩ ውስቴቶን ወዕቅበተ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ አበዊነ ወአኃዊነ ዱያን እለ በኵሉ ደዌ እለ ውስተ መካን ወእለ ውስተ ኵሎን መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወሕይወት ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ አበዊነ ወአኃዊነ እለ ይነግዱ እመሂ በበድው ወእመሂ በባሕር ወእመሂ በአፍላግ ወእመሂ በቀላያት ወእመሂ በኵሉ ፍናዋት ወበኵሉ ገጽ ከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ ፍሬ ገራውህ ወአዕዋም ወአውያን ወኵሉ ዕፅ እንተ ይፈሪ ውስተ ኵሉ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ ምኵናናተ መኳንንት ወያራኅርኅ ልቦሙ ላዕሌነ በኂሩት በኵሉ ጊዜ ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ ንጉሥነ መፍቀሬ እግዚአብሔር ወኵሎ ታእካሁ ወሠራዊቶ ከመ ይዕቀብ እግዚእ በሰላም ወያኀልዮ ሠናየ በእንተ አብያተ ክርስቲያናት ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ አበዊነ ወአኃዊነ እለ ኖሙ ወአዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአኃዊነ ዲያቆናት ወአበዊነ መነኮሳት ወአኃዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ ንኡሰ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ ጉባኤ እንተ ሐዋርያት ወመድኃኒተ ሕዝብ ወዕቅበታት ለኵሉ መካን ወይስረይ ለነ ኃጣውኢነ። ይሕ እግዚኦ ተሣሃለነ። ጸልዩ በእንተ ሕይወቱ ወንብረቱ ለአቡነ ቅዱስ ሊቀ ጳጳሳት ወብፁዕ ጳጳስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃ ወአዝማነ ነዋኀ በሰላም ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ ዝንቱ ማኅበርነ ወኵሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ እለ ያበውኡ መብአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ ኵሉ ነፍስ እለ ይጻምዉ ወይዜከሩ ቤተ ክርስቲያን በኵሉ መካናት ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ እለ ይሔልዩ በቍርባናት ወበዕጣን ወዘይት ወመጻሕፍት ለአንብቦ ወኵሉ ንዋየ ቤተ መቅደስ ከመ ይዕስዮሙ እግዚእ በዘይኄይስ በኢየሩሳሌም እንተ በሰማያት ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ መላህቅት ወሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለእለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንንት ወዐበይት ወሥልጣናት ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ ድኩማን ወምስኪናን ወመዓስብ ወእጓለ ማውታ ወዕፁባን ወዘራእያን ወሐረሳውያን ወእለ ይሠይጡ ወይሣየጡ ወኵላ ነፍስ ዕፅብት ወኵሉ መካን ከመ ይምሐሮሙ እግዚእ ወይሣሃሎሙ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ እለ ይትመነደቡ በቤተ ሞቅሕ ወእለ ውስተ ፄዋዌ ወእለሂ ተሰዱ ወእለሂ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይሣሃል ላዕሌሆሙ ወላዕሌነ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ ርደተ ዝናማት ወዕርገተ ማያተ ባሕር ወአፍላግ በዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለእንስሳ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ እለ ይቤሉነ ወአዘዙነ ከመ ንዘከሮሙ በጸሎትነ ከመ እግዚእ ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔነ ተቃርሞቶ ለጸራዊ ወያድኅን ነፍሳተነ ይምሐረነ ወይሣሃለነ ወይስረይ ለነ ኃጣውኢነ። ይህ እግዚኦ ተሣሃለነ። ጸልዩ ከመ ይምሐረነ እግዚእነ፣ ከመ ይምሐረነ እግዚእ አምላክነ ወይሣሃል ላዕሌነ ወይትወከፍ ስእለተነ ወያፈጽመነ ዛተ ፋሲካ በሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ ኃጣውኢነ። ይህ እግዚኦ ተሣሃለነ። እግዚኦ መሐረነ ክርስቶስ። ይህ እግዚኦ ተሣሃለነ። እግዚኦ መሐረነ ክርስቶስ። ወአሐደ ጊዜ እንዘ ያስተባርዩ ኪርያላይሶን ክርስቶስ አምላክነ ዘመጽአ ወሐመ በእንቲአነ በሕማማቲሁ ቤዘወነ ንሰብሖ ወናልዕል ስሞ ኅቡረ እስመ ውእቱ ገብረ ለነ ምሕረተ በከመ ዕበየ ሣህሉ። ኪርያላይሶን፣ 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 እብኖዲ ናይናን፣ ኪርያላይሶን፣ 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 ታኦስ ናይናን፣ ኪርያላይሶን፣ ኪርያላይሶን፣ ማስያስ ናይናን፣ ኪርያላይሶን፣ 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 አማኑኤል ናይናን፣ ኪርያላይሶን፣ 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 ኢየሱስ ናይናን፣ ኪርያላይሶን፣ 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 ክርስቶስ ናይናን፣ ኪርያላይሶን፣ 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 ትስውጣ ናይናን፣ ኪርያላይሶን፣ ኪርያላይሶን፣ ኪርያላይሶን። 41 ጊዜ በል። ይርከበኒ ሰላምኪ ማርያም ከብካብ በል። ስብሐት ለከ ስምዐነ አምላክነ በል። ግናይ ለክሙ ሥሉስ ቅዱስ አማልክተ ኅቡእ ጥበብ በል። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ ወመድኃኒትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ። ጸሎተ ሃይማኖት አቡነ ዘበሰማያት በል። ይካ ለዛቲ መጽሐፈ ግብረ ሕማማት ለዘአጽሐፋ መምህር ወልደ ሚካኤል ወለዘጸሐፋ እገሌ፣ ለዘአጽሐፋ መምህር ወልደ ሚካኤል ወለዘጸሐፋ እገሌ ይጽሐፍ ስሞሙ እግዚአብሔር ጸባኦት ኀበ ዐምደ ወርቅ በሰማያት ኀበ ተጽሕፈ ስመ ነቢያት ወሐዋርያት እለ አብርህዋ ለዓለም ከመ ማኅቶት ወኀበ ተለክአ ስመ ጻድቃን ወሰማዕታት ወስመ ደናግል ወመነኮሳት እለ አምዐዝዋ ለቤተ ክርስቲያን ከመ ዕፍረት በስነ ጽድቆሙ ወበስነ ገድሎሙ ሠናይት በእንተ ስቅለቱ ወሞቱ ወርግዘተ ገቦሁ በኲናት ወበእንተ ትንሣኤሁ ቅድስት አመ ሣልስት ዕለት ይዕቀቦሙ አምላከ ምሕረት እመሥገርተ ሰይጣን መስሕት በኵሉ ጊዜ ወበኵሉ ሰዓት በዝ ዓለም ወበዘይመጽኣ ዓለማት በእንተ ሥጋሁ ጥብሐ መለኮት ወበእንተ ደሙ ደመ መድኃኒት ለዓለመ ዓለም አሜን ወአሜን። ለይኩን ለይኩን።